ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܫܠܡܐ، ܗܘܢܝܐ، ܐܝܩܪܐ، ܚܘܒܐ، ܨܦܝܘܬܐ ܘܕܟܝܘܬܐ ܕܬܪܬܐ ܥܡ ܟܠܘܟܘܢ، ܦܪܝܫܐܝܬ ܥܡ ܐܚܘܢܘ̈ܬܢ ܚܬܘ̈ܬܢ ܒܐܬܪ̈ܘܬܐ ܦܪ̈ܝܫܐ ܓܘ ܟܠ ܕܘܢܝܐ، ܘܫܠܡܐ ܘܫܝܢܐ ܒܐܬܪ̈ܘܬܐ ܕܝܢܐ ܓܘ ܦܠܫܐ ܘܩܛܠܐ ܘܡܣܠܝܬܐ ܕܚܕ ܕܗܘ ܐܚܪܢܐ. ܪܒܐ ܫܓܕ̈ܐ ܚܕܬ̈ܐ، ܬܚܡܢܝܬ̈ܐ ܚܕܬ̈ܐ ܐܝܬ ܓܘ ܐܘܢܓܠܝܘܢ ܕܐܕܝܘܡ، ܩܕ ܠܐ ܝܢܐ ܥܘܕܟܢ̈ܐ ܒܡܬܚܐ ܕܚܕܟܡܐ ܕܪ̈ܐ ܘܚܕܟܡܐ ܫܢ̈ܐ ܕܩܕ ܥܒܝܪܐ ܝܢܐ ܡܢ ܕܐܢܝ ܬܢܝܬ̈ܐ، ܡܢ ܕܐܢܝ ܡܬܠ̈ܐ ܘܡܢ ܕܐܢܝ ܬܫܥܝܬ̈ܐ ܕܩܕ ܐܝܬܢ ܓܘ ܐܘܢܓܠܝܘܢ. ܡܘܕܝ ܝܢܐ ܘܡܘܕܝ ܝܠܗ ܦܪܝܫܐܝܬ ܫܓܕܐ ܕܐܕܝܘܡ ܝܘܡܐ؟ ܕܐܟܝ ܕܪܒܐ ܓܗ̈ܐ ܐܡܝܪܢ ܩܬܘܟܘܢ، ܥܠܡܐ، ܟܠ ܡܢܕܝ ܕܩܕ ܝܠܗ ܓܘ ܐܣܘܪܐ ܡܢ ܬܘܕܝܬܐ، ܡܢ ܪܠܝܓܝܐ، ܒܚܙܝܐ ܝܠܗ ܐܝܟ ܚܕ ܥܓܝܒܘܬܐ، ܐܝܟ ܚܕ ܐܬܐ، miracle. ܘܐܗܐ ܡܢܕܝ ܗܕܐ ܥܒܕܘܗ ܝܠܗ ܩܕ ܝܗܒܠ ܩܐ ܓܢܗ ܚܝܠܐ، ܘܝܗܒܠ ܩܐ ܓܢܗ ܐܝܩܪܐ ܥܠ ܕܗܝ ܬܘܕܝܬܐ ܕܩܕ ܒܝܗ ܗܕܟܐ ܗܡܘܢܐ ܝܠܗ. ܬܘܕܝܬܐ ܕܝܗ ܝܠܗ ܚܕܐ ܬܘܕܝܬܐ ܩܕ ܐܝܬܠܗ ܚܝܠܐ ܕܥܒܕܬܐ ܕܥܓܝܒܘܝܬ̈ܐ، ܕܡܩܡܬܐ ܕܡܝ̈ܬܐ، ܕܦܬܚܬܐ ܕܥܝܢ̈ܐ ܕܣܡܝ̈ܐ، ܕܒܣܡܬܐ ܕܫܦܝܠ̈ܐ. ܐܝܢܐ ܡܘܕܝ ܝܠܗ ܩܝܢܬܐ ܐܨܠܝܬܐ ܕܩܕ ܐܝܬܢ ܓܘ ܕܐܗܐ ܐܘܢܓܠܝܘܢ ܕܐܕܝܘܡ؟ ܚܙܝܡܘܢ، ܠܥܙܪ، Lazarus، ܝܢ ܠܥܙܪ، ܝܠܗ ܗܘ ܕܪܥܢܐ، ܚܒܪܐ ܕܕܪܥܢܐ ܡܢ ܬܡܐ ܒܐܬܝܐ ܝܠܗ، ܥܕܪ، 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 ܝܥܢܝ ܗܘ ܕܪܥܢܐ، ܝܥܢܝ ܗܝܪܬܐ، помощь، ܡܢ ܬܡܐ ܚܒܪܐ ܕܕܪܥܢܐ ܒܐܬܝܐ ܝܠܗ، значит، рука помощи. ܠܥܙܪ ܝܠܗ ܗܘ ܕܪܥܢܐ. ܗܘ ܕܪܥܢܐ ܝܠܗ ܗܝܪܬܐ. ܗܝܪܬܐ ܝܠܗ ܓܘ ܐܣܘܪܐ ܡܢ ܐܚܪ̈ܢܐ، ܓܘ ܐܣܘܪܐ ܡܢ ܓܢܘܟ. ܐܗܐ ܣܘܟܠܐ ܕܐܗܐ ܡܠܬܐ ܝܠܗ ܓܘ ܐܣܘܪܐ ܕܚܕ ܫܘܠܐ، ܕܚܕ ܦܘܠܚܢܐ، ܕܚܕ ܬܪܡܝܬܐ، ܕܚܕ project ܡܢ ܐܚܪ̈ܢܐ، ܡܢ ܐܢܫ̈ܐ، ܡܢ ܕܘܢܝܐ، ܡܢ ܫܒܒ̈ܐ، ܡܢ ܟܠ، ܡܢ ܕܘܢܝܐ. ܡܘܕܝ ܒܪܝܐ ܝܠܗ؟ ܫܓܕܐ ܒܐܬܝܐ ܝܠܗ ܩܐ ܡܫܝܚܐ، ܚܒܪܐ ܒܐܬܝܐ ܝܠܗ ܩܐ ܡܫܝܚܐ ܩܕ ܠܥܙܪ ܝܠܗ ܡܪܝܥܐ. ܗܘ ܕܪܥܢܐ، ܗܝܪܬܐ، ܝܠܗ ܫܦܝܠܬܐ. ܚܝܘܬܐ ܕܚܕܟܡܐ ܐܢܫ̈ܐ، ܚܝܘܬܐ ܕܚܕܟܡܐ ܦܪ̈ܨܘܦܐ، ܒܘܬ ܡܢܕܝܢ̈ܐ ܕܩܕ ܩܘܘܡܐ ܝܢܐ ܚܕܪ̈ܘܢܐ ܕܝܗ، ܝܠܗ ܗܘܝܬܐ ܚܕܐ ܚܝܘܬܐ ܕܩܕ ܠܝܬܢ ܓܘܗ ܗܝܒܝ، ܠܝܬܢ ܓܘܗ надежда. ܒܡܝܬܐ ܝܠܗ надежда. Надежда ܝܠܗ ܡܪܝܥܬܐ. ܗܝܪܬܐ، ܚܘܠܡܢܐ، ܐܣܘܪܐ، отношения ܝܠܗ ܡܪܝܥܬܐ. ܕܐܟܝ 2000 ܫܢ̈ܐ ܩܕܡ ܐܕܝܐ، ܐܕܝܘܡ ܕܐ ܗܕܟܐ ܝܠܗ. ܐܕܝܘܡ ܕܐ ܪܒܐ ܕܘܟܢ̈ܐ، ܟܡܐ ܟܐ ܐܡܝܪܚ ܓܘ ܗܡܙܡܢ ܕܝܢ، ܩܕ ܪܒܐ ܕܘܟܢ̈ܐ ܐܢܫ̈ܐ ܡܚܘܒܐ ܝܢܐ ܩܕ ܠܐ ܗܘܝ ܠܗ ܫܘܠܐ ܚܕ ܡܢ ܕܗܘ ܐܚܪܢܐ. ܡܚܘܒܐ ܝܢܐ ܩܕ ܚܝܘܬܐ ܪܒܐ ܟܬܘܢ ܗܘܝܬܐ ܝܠܗ، ܪܒܐ ܛܝܡܐ ܗܘܝܬܐ ܝܠܗ، ܡܢܕܝܢ̈ܐ ܪܒܐ ܦܝܫܐ ܝܢܐ ܛܝܡܐ، ܚܝܘܬܐ ܛܝܡܐ ܝܠܗ، ܥܕܢܐ ܒܨܘܪܬܐ ܝܠܗ، ܐܘܪ̈ܚܬܐ ܪܚܩܐ ܝܢܐ، ܐܢܫ̈ܐ ܚܕ ܩܐ ܕܗܘ ܐܚܪܢܐ ܪܒܐ ܠܐ ܝܢܐ ܒܝܕܥܐ. ܩܐ ܒܘܬ ܕܐܗܐ ܟܠ ܚܕ ܐܢܫܐ ܝܠܗ ܒܠܝܓܐ ܪܒܐ ܥܡܘܩܐܝܬ، ܪܒܐ ܥܡܘܩܐ، ܪܒܐ глубоко، ܓܘ ܚܝܘܬܐ ܕܓܢܗ. ܡܘܕܝ ܗܘܝܐ ܝܠܗ ܠܐܟܐ؟ ܠܐܟܐ ܗܘܝܐ ܝܠܗ ܩܕ ܒܪܢܫܐ ܐܢ ܚܡܝ ܠܗ ܓܢܗ ܓܘ ܓܢܗ، ܐܢ ܚܡܝ ܠܗ ܓܘ ܚܕ ܝܣܘܪܐ، ܓܘ ܚܕ ܣܝܥܬܐ، ܣܪܛܢܐ ܓܢܗ، ܢܝܚܐ ܢܝܚܐ ܒܬ ܡܪܥ، ܒܬ ܡܬ. ܣܒܒ ܚܝܘܬܐ ܕܝܢ، guarantee ܕܚܝܘܬܐ ܕܝܢ، ܩܐ ܕܡܨܚ ܚܝܚ ܨܦܝܝ، ܚܝܚ ܓܘ ܫܠܡܐ، ܠܐ ܝܠܗ ܩܕ ܐܢܐ ܗܘܢ ܐܢܫܐ ܨܦܝܝ، ܐܢܐ ܗܘܢ ܐܢܫܐ ܕܫܠܡܐ. لازم ܐܢܐ ܗܘܢ، لازم ܐܢܬ ܗܘܬ، لازم ܗܘ ܐܚܪܢܐ ܕܗܘܐ، لازم ܟܠܢ ܗܘܚ. ܗܝ ܥܕܢܐ ܐܢܐ ܡܨܢ ܬܢܢ ܐܦܢ ܝܘܢ здоровый، ܐܦܢ ܐܝܬ ܠܝ ܙܘܙ̈ܐ، ܝܘܢ ܡܪܐ ܕܚܘܠܡܢܐ، ܠܝܬ ܠܝ ܚܕ ܥܣܩܘܬܐ ܕܒܨܘܪܘܬܐ ܠܝܬ ܠܝ، ܐܝܢܐ ܠܐ ܡܨܢ ܦܠܛܢ ܓܘ ܥܠܘܠܐ، ܠܐ ܡܨܢ ܐܙܠܢ ܡܕܪܫܬܐ، ܠܐ ܡܨܢ ܬܦܩܢ ܒܫܒܒܝ. ܩܡܘ؟ ܣܒܒ ܪܒܐ ܐܝܬܢ ܓܘܗ ܩܛܠܐ، ܒܝܫܘܬܐ، ܕܘܓܠܐ، ܐܗܐ ܐܘܐ، ܪܒܐ ܡܢܕܝܢ̈ܐ. ܩܐ ܒܘܬ ܕܐܗܐ ܐܢ ܐܢܐ ܕܒܥܝܢ ܨܦܝܝ ܚܝܢ، ܠܐ ܝܠܗ ܒܣܐ ܩܕ ܐܢܐ ܗܘܢ ܨܦܝܝ، لازم ܟܠܝܗܝ ܗܘܝ ܨܦܝܝ. ܐܢܐ ܗܘܢ ܨܦܝܝ ܥܡܝ، ܐܢܝ ܗܘܝ ܨܦܝܝ ܥܡܝ. ܐܗܐ concept ܝܠܗ concept ܕܠܥܙܪ، ܕܗܝܪܬܐ. ܕܗܝܪܬܐ ܕܚܕ ܩܐ ܕܗܘ ܐܚܪܢܐ، ܠܐ ܒܝܗܒܠܬܐ ܕ5 ܟܦܝܟ̈ܐ ܙܘܙ̈ܐ، ܠܐ ܒܕܒܩܬܐ ܕܐܝܕܐ ܡܢ ܚܕ ܕܘܟܐ. ܗܝܪܬܐ ܩܐ ܕܗܘ ܐܚܪܢܐ، ܒܪܝܬܐ ܕܚܕ ܣܬܪܘܟܬܘܪܐ. ܗܝܪܬܐ ܝܠܗ ܓܘ ܡܘܕܝ؟ ܗܝܪܬܐ ܝܠܗ ܓܘ ܒܪܝܬܐ ܕܚܕ bylaw، ܕܐܟܝ ܐܡܪܝ ܠܫܢܐ ܐܢܓܠܝܣ، ܚܕ ܕܢܐ، ܚܕ structure ܩܐ ܚܕ общество، ܩܐ ܚܕ ܥܡܐ، ܩܕ ܐܢܐ ܡܨܢ ܓܘ ܕܗܘ ܥܡܐ ܗܘܢ راحت، ܗܘܢ спокойный. ܫܒܬܐ ܕܥܒܪܐ ܩܐ ܕܝܘܟܘܢ ܐܡܪܝ، ܦܠܫܐ ܓܘ ܐܘܟܪܝܢܐ، ܒܝܠ ܐܘܟܪܝܢܐ ܘܪܘܣܝܐ، ܐܕܝܘܡ ܝܘܡܐ ܠܐ ܝܠܗ ܐܚܟܝ ܒܝܠ ܕܐܢܝ. ܬܢܚ ܐܢ ܒܝܠ ܕܐܢܝ ܝܢܐ ܦܠܫܐ ܩܕܝܡܗ، ܐܚܢܢ ܪܒܐ ܪܚܩܚ ܡܢܗ، ܪܒܐ ܪܚܩܚ، ܐܝܢܐ effect ܕܗܘ ܡܢܕܝ، ܙܝܢܐ ܕܗܘ ܡܢܕܝ ܥܠܝ ܕܒܩܝܬܐ ܝܠܗ، ܥܠܘܟܘܢ ܕܒܩܝܬܐ ܝܠܗ، ܥܠ ܐܡܪܝܟܐ ܕܒܩܝܬܐ ܝܠܗ، ܥܠ China ܕܒܩܝܬܐ ܝܠܗ، ܥܠ ܟܠ ܕܘܢܝܐ ܕܒܩܝܬܐ ܝܠܗ. ܠܐ ܒܕܘܟܢ̈ܐ ܪܚܩܐ، ܥܠ ܐܘܣܬܪܠܝܐ ܕܒܩܝܬܐ ܝܠܗ. ܩܡܘܕܝ؟ ܣܒܒ ܝܘܚ ܐܣܝܪ̈ܐ. ܨܦܝܘܬܐ ܕܝܢ ܩܐ ܓܢܢ، ܩܐ ܒܝܬܝ، ܕܐܟܝ ܕܪܒܐ ܡܢܝܗܝ ܬܚܡܘܢܐ ܝܢܐ، ܐܢܐ ܒܝܬܝ ܝܢ ܣܘܪܝ ܨܦܝܝ ܝܘܚ، ܕܟܝܐ ܝܘܚ، ܡܢ ܕܟܝܐ ܝܘܬ، ܡܢ ܫܒܒܘܟ ܠܐ ܗܘܐ ܨܦܝܝ ܐܢܫܐ، беспокоить ܒܝܗ. ܐܢ ܡܕܪܫܬܐ ܠܐ ܗܘܝܐ ܨܦܝܝ، ܒܪܘܢܘܟ ܫܕܪܬ، ܒܪܬܘܟ ܫܕܪܬ ܠܡܕܪܫܬܐ، ܠܐ ܗܘܝܐ ܨܦܝܝ، ܠܐ ܕܪܗܬ. ܐܢ ܐܬܪܐ ܠܐ ܗܘܝ ܠܗ ܨܦܝܝ ܕܘܟܬܘܪ̈ܐ، ܨܦܝܝ ܡܕܝܣܝܢܐ، ܨܦܝܝ ܣܝܣܬܡܐ ܕܣܬܪܚܘܒܩܐ، ܨܦܝܝ ܐܩܘܢܘܡܝܐ ܠܐ ܗܘܝ ܠܗ، ܒܬ ܡܪܥܬ، ܒܬ ܡܝܬܬ، ܒܬ ܥܓܙܬ. ܩܐ ܒܘܬ ܕܐܗܐ ܟܡܐ ܝܘܚ ܐܣܝܪ̈ܐ ܚܕ ܥܠ ܕܗܘ ܐܚܪܢܐ ܩܕ ܪܗܬ ܡܨܚ ܚܝܚ. ܐܕܝܐ ܡܘܕܝ ܝܣܘܪܐ ܐܝܬ ܠܗ ܠܥܙܪ؟ ܚܙܝܡܘܢ، ܠܥܙܪ ܬܪܝ ܡܢܕܝܢ̈ܐ ܕܒܝܩܐ ܝܢܐ. ܟܐܦܐ ܝܩܘܪܐ ܥܠ ܩܒܪܗ، ܡܪܬܐ ܒܐܡܪܐ ܝܠܗ، ܚܬܗ، ܒܐܡܪܐ ܡܘܬܒܚ ܓܘ ܩܒܪܐ ܚܕ ܟܐܦܐ ܪܒܐ ܝܩܘܪܐ ܐܝܬܢ ܩܡ ܬܪܥܐ ܕܩܒܪܐ. ܩܒܪܐ ܕܒܝܪܗ ܝܠܗ. ܘܐܣܝܪܐ ܝܢܐ ܒܒܢܕ̈ܐ، ܐܣܝܪܐ ܝܢܐ ܐܢܐ ܕܩܢ، ܐܝܬ ܗܘܐ ܗܕܟܐ ܕܩܢܐ ܐܚܪܢܐ ܐܝܟ banner، ܗܕܟܐ ܟܡܐ ܝܬܝܒܐ ܠܗܘܢ ܝܪܝܟܐ، ܗܘ ܡܝܬܐ ܗܕܟܐ ܟܡܐ ܝܬܝܒܐ ܠܗ ܘܝܣܪܝ ܗܘܐ ܠܗ، ܝܣܪܝ ܗܘܐ ܠܗ، ܝܣܪܝ ܗܘܐ ܠܗ ܟܠܗ، ܡܚܝ ܗܘܐ ܠܗ ܡܫܚܐ، ܡܚܝ ܗܘܐ ܠܗ ܒܣܡܐ، ܘܡܬܝ ܗܘܐ ܠܗ ܓܘ ܩܒܪܐ. ܐܝܕܐ ܐܩܠܬ ܘܕܪܥܢܐ ܐܣܝܪܐ ܝܢܐ، ܘܚܕ obstacle ܪܒܐ ܓܘܪܬܐ ܝܩܘܪܬܐ، ܚܕ ܟܐܦܐ ܪܒܐ ܝܩܘܪܐ ܡܘܬܒܐ ܝܢܐ ܩܡ ܬܪܥܐ ܕܩܒܪܐ. Значит ܡܘܕܝ؟ Значит ܐܢܐ ܒܥܝܢ ܚܝܢ ܩܐ ܓܢܝ. ܠܝܬ ܠܝ ܫܘܠܐ ܡܢ ܥܘܕܪܢܐ. ܥܘܕܪܢܐ ܛܘܡܪܘܢ، ܥܘܕܪܢܐ ܩܛܝܠܘܢ، ܗܝܪܬܐ ܡܢ ܚܝܘܬܝ ܦܘܠܛܘܢ. ܘܩܐ ܡܫܝܚܐ ܒܡܘܕܝ ܡܙܕܘܥܐ ܝܢܐ؟ ܩܐ ܡܫܝܚܐ ܒܐܡܪܐ ܝܢܐ ܠܐ ܩܝܡܬ ܐܙܠܬ ܬܡܐ، ܠܐ ܒܝܕܥܝܐ ܕܝܗܘܕܝ̈ܐ ܒܕܘܟܝ ܒܬ ܩܛܠܝ ܠܘܟ. ܝܗܘܕܝ̈ܐ ܕܐܘܪܫܠܡ ܒܕܘܟܝ ܒܬ ܩܛܠܝ ܠܘܟ. ܕܘܙ ܝܠܗ ܐܘ ܐܢܫܐ ܡܚܘܒܘܬ، ܕܘܙ ܝܠܗ ܗܝܪܬܐ ܒܥܝܐ ܩܕ ܗܘܝܐ، ܕܘܙ ܝܠܗ ܪܒܐ ܡܢܕܝܢ̈ܐ ܒܥܝܐ ܩܕ ܗܘܝ ܓܘ ܚܝܘܬܐ، ܐܝܢܐ ܥܘܕܪܢܐ ܡܝܬܐ ܝܠܗ. ܥܘܕܪܢܐ ܡܝܬܐ ܝܠܗ، ܠܥܙܪ ܡܝܬܐ ܝܠܗ. ܕܐܙܠܬ ܪܫܘܟ ܡܡܪܥܬ ܒܘܬ ܚܕ ܡܝܬܐ، ܕܐܙܠܬ ܪܫܘܟ ܡܡܪܥܬ ܒܘܬ ܚܕ ܡܢܕܝ ܩܕ ܓܘ ܩܒܪܐ ܝܠܗ، ܚܕ ܟܐܦܐ ܥܠܘܗ ܡܘܬܒܐ ܝܢܐ، ܐܝܕܐ ܐܩܠܘܗ ܐܣܝܪܐ ܝܢܐ، ܦܬܗ ܥܝܢܘܗ ܟܠܗ ܐܣܝܪܐ ܝܢܐ، ܡܘ ܒܬ ܐܙܠܬ ܥܒܕܬ ܒܕܐܗܐ ܡܝܬܐ؟ ܐܝܬ ܠܗ ܛܝܡܐ ܐܗܐ ܡܢܕܝ ܩܕ ܐܢܬ ܚܝܘܬܘܟ ܒܘܬ ܕܝܗ ܝܗܒܬ؟ ܚܙܝܡܘܢ ܟܡܐ политически، дипломатически، ܟܡܐ ܝܢܐ ܡܒܬܘܠܗ ܚܝܘܬܐ ܕܚܕ ܐܢܫܐ ܩܕ ܒܥܐ ܕܒܚ ܠܗ ܓܢܗ ܩܐ ܐܚܪܢܐ، ܒܥܐ ܐܝܕܐ ܕܥܘܕܪܢܐ ܦܫܛ ܩܐ ܐܚܪܢܐ، ܒܥܐ ܗܝܪ ܩܐ ܐܚܪܢܐ، ܕܐܟܝ общество ܠܐ ܒܥܝܢ ܩܘܪܒܐ، ܠܐ ܒܥܝܢ ܩܘܪܒܐ. ܣܒܒ ܡܫܝܚܐ ܩܐ ܠܥܙܪ ܒܝܕܥܝܐ ܝܗܘܐ ܩܕ ܝܗܘܐ ܐܝܟ ܐܚܘܢܐ ܩܬܗ ܡܚܘܒܐ ܗܘܐ، значит ܩܐ ܚܬܗ ܕܐ ܒܝܕܥܝܐ ܝܠܗ، ܩܐ ܕܗܝ ܚܬܗ ܐܚܪܬܐ ܕܐ ܒܝܕܥܝܐ ܝܠܗ، ܩܐ ܚܙܡܢܗ ܐܢܫ̈ܐ ܒܝܕܥܝܐ ܝܠܗ. ܐܝܢܐ ܟܠ ܐܢܝ ܩܕ ܝܢܐ ܚܕܪ̈ܘܢܐ ܕܐܗܐ ܐܢܫܐ، ܗܕܐ ܒܥܝܐ ܝܢܐ ܥܒܕܝ ܩܕ ܡܫܝܚܐ ܥܠ ܠܥܙܪ ܠܐ ܡܛܐ، ܐܗܐ ситуация ܠܐ ܒܣܡ ܠܗ، ܐܗܐ ܩܛܪܐ ܓܘ общество ܠܐ ܫܪܝ ܠܗ. ܘܒܡܘܕܝ ܡܨܝ ܡܙܕܥܝ ܠܗ، ܒܡܘܕܝ ܡܨܝ ܥܒܕܝ ܠܗ؟ ܒܡܘܬܐ. ܡܢܝ ܐܡܝܪܗ ܩܕ ܡܘܬܐ ܝܠܗ ܗܘ ܡܢܕܝ ܒܘܫ ܒܝܫܐ ܩܕ ܐܝܬ ܓܘ ܕܘܢܝܐ؟ ܪܒܐ ܐܢܫ̈ܐ ܡܢ ܡܘܬܐ ܒܙܕܥܝܐ ܝܢܐ، ܟܠܢ ܒܙܕܥܝܐ ܝܘܚ، ܐܢܐ، ܐܚܬܘܢ، ܟܠܢ. ܐܝܢܐ ܐܢ ܬܚܡܢܚ действительно، действительно، ܡܘܬܐ ܡܢ ܟܠ ܡܢܕܝ ܒܘܫ ܣܒܢܐ ܝܠܗ، ܡܢ ܟܠ ܡܢܕܝ ܒܘܫ ܒܝܫܐ ܝܠܗ، ܡܢ ܟܠ ܡܢܕܝ ܒܘܫ ܚܪܒܐ ܝܠܗ. ܐܢܐ ܒܚܫܒܢ ܠܐ. ܣܒܒ ܐܝܬܢ ܥܕܢܬ̈ܐ ܘܐܝܬܢ ܡܢܕܝܢ̈ܐ ܩܕ ܗܕܐ ܝܢܐ ܚܝܘܬܐ ܕܐܢܫܐ ܡܡܪܘܠܗ، ܣܡܘܢܗ، ܩܕ ܡܘܬܐ ܐܘܦ ܥܠ ܫܠܡܐ ܠܐ ܐܙܠ. ܐܢܐ ܠܐ ܝܘܢ ܒܥܝܐ ܗܘܢ ܕܓܠܐ ܘܡܚܪܒܢ ܒܬ̈ܐ ܕܐܚܪ̈ܢܐ. ܠܐ ܝܘܢ ܒܥܝܐ ܡܚܪܒܢ отношения ܒܝܠ ܐܢܫ̈ܐ، ܒܝܠ ܐܬܪ̈ܘܬܐ. ܠܐ ܝܘܢ ܒܥܝܐ ܚܕ ܐܢܫܐ ܗܘܢ ܩܕ ܩܛܠܢ، ܩܕ ܦܠܫܢ. ܠܐ ܝܘܢ ܒܥܝܐ ܚܕ ܐܢܫܐ ܗܘܢ ܩܕ ܓܢܒܢ ܘܬܠܚܢ ܒܬ̈ܐ ܕܐܚܪ̈ܢܐ. ܐܢܝ ܡܢܕܝܢ̈ܐ ܪܒܐ ܒܘܫ ܚܪܒܐ ܝܢܐ ܡܢ ܡܘܬܐ. ܐܢ ܚܕ ܡܢ ܐܢܫ̈ܐ ܩܐ ܕܝܘܟܘܢ ܬܢܐ ܒܥܝܬ ܩܛܠܬ ܝܢ ܒܥܝܬ ܦܝܫܬ ܩܛܝܠܐ، ܡܘ ܒܬ ܥܒܕܢ؟ ܬܢܐ ܒܥܝܢ ܩܛܠܢ. ܐܢ ܚܕ ܐܢܫܐ ܩܐ ܕܝܝ ܐܬܐ ܬܢܐ ܒܝܬܐ ܕܐܗܐ ܐܢܫܐ، ܫܡܐ ܕܐܗܐ ܐܢܫܐ ܡܚܪܒ ܠܗ، ܚܘܫ ܒܝܬܗ ܬܠܚ، ܓܢܗ، ܒܟܬܗ، ܝܠ̈ܐ ܙܥܘܪ̈ܐ ܦܝܫܝ ܓܘ ܥܠܘܠܢ̈ܐ، ܐܝܢܐ ܐܢܬ ܒܬ ܩܒܠܬ ܚܕ ܨܦܝܝ ܚܝܘܬܐ، ܨܦܝܝ ܙܘܙ̈ܐ ܒܬ ܩܒܠܬ. ܪܒܐ ܐܢܫ̈ܐ ܐܘܦ ܒܘܬ ܚܕ ܕܘܓܠܐ ܙܥܘܪܐ، ܒܘܬ ܚܕ ܕܘܓܠܐ ܙܥܘܪܐ ܠܐ ܥܒܕܝ ܠܗ ܫܘܠܐ. ܪܒܐ ܐܢܫ̈ܐ ܡܝܬܐ ܝܢܐ ܩܕ ܐܚܟܝ ܠܐ ܕܓܠܝ. ܪܒܐ ܐܢܫ̈ܐ ܡܝܬܐ ܝܢܐ ܩܕ ܐܚܟܝ ܡܢܕܝ ܗܪܡ ܘܚܛܝܬܐ ܠܐ ܥܒܕܝ. ܪܒܐ ܐܢܫ̈ܐ ܡܝܬܐ ܝܢܐ ܓܘ ܚܝܘܬܐ، ܚܝܘܬܐ ܕܒܝܚܐ ܝܢܐ، ܩܐ ܒܘܬ ܚܕ ܩܕ ܐܘܦ ܠܐ ܕܟܪ ܗܘܐ. ܒܘܬ ܚܕ ܩܕ ܗܪ ܠܐ ܝܕܥ ܠܗ ܡܢܝ ܝܠܗ. ܣܒܒ ܡܘܬܐ ܩܐ ܡܫܝܚܐ ܠܐ ܝܠܗ ܗܘ ܡܘܬܐ ܕܩܕ ܥܝܢܝ ܟܡܢܗ ܦܓܪܐ ܫܢܐ ܡܬܝ ܠܝ ܓܘ ܩܒܪܐ. ܡܘܬܐ ܩܐ ܡܫܝܚܐ ܐܘܦ ܝܠܗ ܚܕ ܐܢܫܐ ܕܩܕ ܚܕ ܟܐܦܐ ܝܩܘܪܐ ܡܘܬܒܢܐ ܥܠܗ. ܚܕ ܐܢܫܐ ܕܩܕ ܐܝܕܐ ܐܩܠܗ ܐܣܝܪܐ ܝܢܐ. ܐܝܕܐ ܐܩܠܗ ܐܣܝܪܐ значит ܡܘ؟ Значит ܫܦܝܠܐ، ܫܠܐ، ܟܪܐ، ܟܘܪܐ. ܠܥܙܪ ܝܠܗ ܗܝܪܬܐ، ܝܠܗ ܥܘܕܪܢܐ، ܐܝܕܗ ܐܣܝܪܐ، ܐܩܠܗ ܐܣܝܪܐ، ܥܝܢܗ ܐܣܝܪܐ، ܢܬܝܬܗ ܐܣܝܪܐ، ܡܘܬܒܐ ܓܘ ܚܕ ܕܘܟܐ ܚܫܟܢܬܐ ܚܕ ܟܐܦܐ ܕܥܠܗ. Значит ܐܗܐ ܬܡܐ، ܐܗܐ topic، ܠܐ ܗܡܙܡܚ ܒܘܬ ܕܝܗ، всё. مёртвый ܡܢܕܝ ܝܠܗ. ܠܝܬ ܠܢ ܫܘܠܐ ܡܢ ܕܐܗܐ ܡܢܕܝ. ܕܐܟܝ ܡܨܐ ܡܫܝܚܐ، ܕܐܟܝ ܡܨܝܐ ܬܝܪܬܐ ܕܡܫܝܚܐ، совесть ܕܡܫܝܚܐ، совесть ܕܚܕ ܐܢܫܐ ܨܦܝܝ، совесть ܕܚܕ ܐܢܫܐ ܩܕ ܪܥܝܫܐ ܝܠܗ، ܩܒܠܐ ܓܘ ܚܝܘܬܗ ܩܕ ܐܢܐ ܗܕܟܐ ܡܨܢ агрессия ܡܚܙܢ ܕܪܩܘܒܠ ܕܚܕ ܡܢܕܝ ܕܩܕ ܐܝܬ ܠܗ ܪܒܐ ценность ܐܝ value ܐܝܬ ܠܗ ܓܘ ܕܘܢܝܐ. ܣܒܒ ܐܝܡܢ ܒܐܬܝܐ ܝܠܗ вопрос ܕܬܝܪܬܐ، совесть، мнение ܕܟܠ ܐܢܫ̈ܐ ܝܠܗ null. ܕܒܒܝ، ܕܝܡܝ، ܕܚܙܡܝ، ܕܐܚܘܢܝ، ܕܩܫܝ، ܕܪܒܝ، ܕܡܠܦܢܝ، ܕܡܕܒܪܢܝ، ܟܠ ܝܢܐ ܐܢ null. ܐܝܡܢ ܒܐܬܝܐ ܝܠܗ вопрос ܕсовесть. ܟܘ ܥܕܢܐ ܠܙܡ ܠܐ ܙܒܢܢ، ܒܟܘ ܛܝܡܐ ܠܐ ܙܒܢܢ ܬܝܪܬܐ ܕܝܝ، ܚܘܫܒܐ ܨܦܝܐ ܕܝܝ، ܬܚܡܢܬܐ ܕܟܝܬܐ ܕܝܝ، ܥܘܕܪܢܐ ܕܝܝ، ܣܒܒ ܚܕ ܐܢܫܐ ܐܚܪܢܐ ܒܬ ܡܙܕܥ ܠܝ ܡܢ ܡܘܬܐ. ܐܢ ܥܕܢܐ ܩܐ ܡܫܝܚܐ ܡܢ ܡܘܬܐ ܡܙܕܘܥܐ ܝܢܐ، ܡܢ ܡܘܕܝ ܡܙܕܘܥܐ ܝܢܐ ܩܬܗ؟ ܡܙܕܘܥܐ ܝܢܐ ܩܬܗ ܩܕ ܦܝܫܬ ܫܦܝܠܐ، ܫܠܐ، ܠܠܐ، ܟܘܪܐ، ܟܪܐ، ܠܐ ܚܙܬ، ܠܐ ܫܡܥܬ. ܥܒܘܕ ܗܕܐ ܐܝܟ ܕܝܢ، ܣܙܓܪ، ܡܢ ܛܡܪܬܐ ܕܚܕܟܡܐ ценности ܓܘ ܚܝܘܬܐ ܕܓܢܘܟ. ܣܙܓܪ ܡܢ ܕܐܗܐ progress ܕܩܕ ܒܥܝܬ ܡܝܬܬ ܘܚܕ ܫܘܚܠܦܐ ܕܒܥܝܬ ܡܝܬܬ ܠܕܘܢܝܐ. ܣܙܓܪ ܡܢ ܕܐܗܐ ܡܢܕܝ. ܛܡܪ ܐܗܐ ܡܢܕܝ. ܠܐ ܝܠܗ ܠܙܡ ܩܐ ܕܝܢ ܐܗܐ ܡܢܕܝ. ܣܒܒ ܛܥܘܢܬܗ ܠܐ ܚܙܝܘܗ. ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܛܒܬܐ ܥܒܝܕܢ، ܨܦܝܘܬܐ ܥܒܝܕܢ، ܟܠ ܫܢܬ ܚܝܘܬܝ ܥܪܒܢܐ ܥܒܝܕܢ، ܩܐ ܟܠ ܐܢܫܐ ܒܫܬܠܢ ܥܒܝܕܐ، конце концов ܐܗܐ ܝܠܗ ܚܝܘܬܝ. ܚܕ ܐܢܫܐ ܚܣܬܟܢ ܡܝܐ ܩܪܝܪܐ ܠܐ ܝܠܗ ܝܗܒܐ ܫܬܢ. ܟܡܐ ܓܗ̈ܐ ܩܐ ܕܝܘܟܘܢ ܐܡܝܪܢ، ܐܢܝ ܒܙܪ̈ܐ ܠܙܡ ܓܡܥܝ. ܐܗܐ ܝܠܗ чистый базар. ܡܢ ܒܪܘܢܝ، ܡܢ ܒܪܬܝ ܐܗܐ ܡܢܕܝ ܝܠܢ ܒܣܦܪܗ ܐܢܐ. ܛܒܬܐ ܝܠܢ ܥܒܝܕܘܗ ܩܐ ܕܗܘ ܡܢܕܝ. ܨܦܝܘܬܐ ܝܠܢ ܥܒܝܕܘܗ ܩܐ ܕܗܘ ܡܢܕܝ. ܚܕ ܐܢܫܐ ܕܩܕ ܠܐ ܝܕܥ، неблагодарность، неблагодарность، ܝܥܢܝ ܡܘܕܝ؟ ܠܙܡ ܛܒܬܐ ܠܐ ܥܒܕ. ܠܙܡ ܟܠܐ ܡܢ ܥܒܕܬܐ ܕܨܦܝܘܬܐ. ܠܐ ܝܘܚ ܥܒܕܐ ܨܦܝܘܬܐ ܩܐ ܩܒܠܬܐ ܕܛܒܬܐ ܡܢ ܐܚܪ̈ܢܐ. ܨܦܝܘܬܐ ܥܒܕܘܚ ܣܒܒ ܝܠܗ ܨܦܝܝ. ܩܐ ܡܫܝܚܐ ܠܐ ܡܨܝ ܡܟܠܝ، ܠܐ ܐܙܠܬ. ܝܗܘܕܝ̈ܐ ܒܩܛܠܝ ܠܘܟ. ܝܗܘܕܝ̈ܐ ܡܢܝ ܝܢܐ؟ ܝܗܘܕܝ̈ܐ ܝܢܐ закон. ܝܗܘܕܝ̈ܐ ܝܢܐ заповеди. ܝܗܘܕܝ̈ܐ ܝܢܐ ܚܕ система ܕܦܘܠܝܛܝܩܐ. ܝܗܘܕܝ̈ܐ ܝܢܐ ܚܕ система ܕܪܠܝܓܝܐ. ܫܡܐ ܕܚܘܬ ܫܡܐ ܕܝܗܘܕܝ̈ܐ ܚܠܝܬܢ ܚܡܫܐ ܓܢܝܗܝ، ܦܛܪܘܣ، ܦܘܠܘܣ، ܐܫܥܝܐ، ܠܐ ܝܕܥܢ ܡܘܕܝ. ܠܐ، ܠܐ ܝܢܐ ܦܪ̈ܨܘܦܐ. ܝܠܗ ideology، ܝܠܗ ܬܚܡܢܬܐ، ܝܢܐ ܚܘܫܒ̈ܐ. ܐܢܝ ܚܘܫܒ̈ܐ، ܐܢܝ ܩܢܘܢ̈ܐ، ܩܕ ܐܚܢܢ ܡܘܬܒܚ ܓܘ общество ܕܝܢ، ܠܐ ܫܒܩܝ ܐܢܬ ܡܛܬ ܘܝܗܒܬ свобода ܩܐ ܥܘܕܪܢܐ، ܩܐ ܗܝܪܬܐ، ܩܐ помощь، ܩܐ соединение، ܚܘܝܕܐ ܕܐܢܫ̈ܐ، ܠܐ ܫܒܩܚ. ܬܠܡܝ̈ܕܐ ܒܐܡܪܐ ܝܢܐ ܒܬ ܕܒܩܝ ܠܘܟ، ܒܬ ܩܛܠܝ ܠܘܟ. ܡܫܝܚܐ ܒܐܡܪܐ ܠܐ ܝܠܗ ܚܫܚܬܐ ܩܕ ܐܘܦ ܐܢ ܕܒܩܝ ܠܝ ܘܩܛܠܝ ܠܝ ܘܡܝܬܢ، ܝܗܒܢ ܐܗܐ ܚܐܪܘܬܐ، ܐܗܐ свобода ܩܐ ܥܘܕܪܢܐ، ܩܐ ܠܥܙܪ. ܠܐ ܝܠܗ ܚܫܚܬܐ ܩܕ ܐܢܐ ܦܠܛܢ ܡܢ ܩܒܪܐ. ܐܝܢܐ ܡܘܕܝ ܗܘܝܐ ܝܠܗ؟ ܚܙܝܡܘܢ، ܠܘܓܝܩܐ، ܡܠܝܠܘܬܐ، ܡܘ ܟܐ ܥܒܕܐ ܠܗ ܐܢܫܐ؟ ܟܠܒܠܐ ܠܗ ܡܢ точка А ܠточка Б. ܐܘܐ ܝܠܗ ܠܘܓܝܩܐ، ܝܠܗ математика. ܩܬܝ ܡܢ ܚܕ ситуация ܡܥܒܪ ܠܚܕ ситуация ܐܚܪܢܐ. ܡܢ ܚܕ ܡܢܕܝ ܡܥܒܪ ܠܚܕ ܡܢܕܝ ܐܚܪܢܐ. ܐܝܢܐ ܬܚܡܢܝܬ̈ܐ، фантазия، abstract، ܡܨܝܐ ܠܒܠܐ ܠܝ ܟܠ ܕܘܟܐ. ܟܠ ܕܘܟܐ. ܠܝܬܢ граница ܩܐ ܕܝܗ. ܡܫܝܚܐ ܩܐ общество ܡܬܘܒ ܠܗ ܚܕ граница ܕܬܚܡܢܬܐ. ܠܐ ܡܨܝܬܘܢ ܐܚܢܘܟܘܢ ܒܙܕܘܥܬܐ ܫܚܠܦܝܬܘܢ ܠܗ ܚܝܘܬܘܟܘܢ. ܠܐ ܡܨܝܬܘܢ ܐܚܢܘܟܘܢ ܒܙܕܘܥܬܐ ܘܒܙܕܘܥܬܐ ܡܢ ܡܘܬܐ، ܡܢ ܡܪܥܐ، ܡܢ ܚܫܐ، ܡܢ ܕܪܕܐ، ܝܬܒܝܬܘܢ ܘܟܘ ܡܢܕܝ ܠܐ ܥܒܕܝܬܘܢ. ܗܝ ܥܕܢܐ ܐܢܐ ܡܨܢ ܬܢܢ ܐܚܢܢ ܩܡܘܕܝ ܐܚܢܢ ܒܚܝܐ ܝܘܚ؟ ܩܡܘܕܝ ܒܐܟܠܢ؟ ܩܡܘܕܝ ܒܫܬܝܢ؟ ܠܐ ܗܪ ܚܕ ܝܘܡܐ ܒܬ ܡܝܬܢ. ܡܘ ܡܢ ܐܕܝܐ ܗܕܟܐ ܝܬܒܢ ܟܘ ܡܢܕܝ ܠܐ ܥܒܕܢ، ܐܝܕܝ ܟܬܪܢ ܝܬܒܢ ܗܝܟ ܡܢܕܝ ܠܐ ܥܒܕܢ؟ ܠܐ ܬܚܡܢܢ ܩܕ ܐܢܫ̈ܐ ܕܐܕܝܘܡ ܝܘܡܐ ܠܐ ܝܢܐ ܐܝܟ ܐܢܫ̈ܐ ܕ50 ܫܢ̈ܐ ܩܡ ܐܕܝܐ. ܐܚܢܘܟܘܢ ܠܐ ܝܬܘܢ ܐܝܟ ܐܒܗ̈ܐ ܕܝܘܟܘܢ، ܐܚܢܘܟܘܢ ܠܐ ܝܬܘܢ ܐܝܟ ܣܒ̈ܐ ܕܝܘܟܘܢ، ܣܒܝܬ̈ܐ ܕܝܘܟܘܢ، ܐܝܟ ܐܢܫ̈ܐ ܕ100، 200، 300، 500 ܫܢ̈ܐ ܩܡ ܐܕܝܐ. ܝܬܘܢ ܪܒܐ ܫܘܚܠܦܐ، ܬܚܡܢܝܬܘܟܘܢ ܫܘܚܠܦܐ ܝܢܐ، образование ܐܝܬܠܘܟܘܢ ܒܘܫ ܙܘܕܐ، ܥܝܢܘܟܘܢ ܚܙܝܢܐ، ܝܕܥܬܘܟܘܢ ܪܒܐ ܝܠܗ، ܚܟܡܬܘܟܘܢ ܪܒܐ ܝܠܗ. ܩܡܘܕܝ ܠܙܡ ܒܕܗܘ system ܐܢܐ ܐܙܠܢ؟ ܩܡܘܕܝ ܠܙܡ ܚܕ ܐܢܫܐ ܡܟܠܝ ܠܝ ܡܢ ܚܕ ܫܘܚܠܦܐ ܕܩܕ ܐܢܐ ܡܨܢ ܡܝܬܢ ܠܗ ܩܐ ܚܕ ܥܘܕܪܢܐ، ܩܐ ܚܕ ܗܝܪܬܐ؟ ܩܡܘܕܝ ܠܙܡ ܚܕ ܐܢܫܐ ܡܟܠܝ ܠܝ ܐܢ ܐܢܐ ܒܥܝܢ ܐܝܕܐ ܐܩܠܐ ܕܚܕ ܐܚܪܢܐ ܫܪܢ ܠܗܘܢ، ܟܐܦܐ ܝܩܘܪܐ ܕܬܚܡܢܝܬ̈ܐ ܫܩܠܢ ܠܗ؟ ܠܐ ܝܠܗ ܟܐܦܐ ܝܩܘܪܐ ܠܬܚܡܢܬܐ ܕܚܕ ܐܢܫܐ ܩܕ ܗܪ ܩܐ ܕܝܗ ܬܢܘ ܥܒܕ، ܬܢܘ ܥܒܕ، ܬܢܘ ܥܒܕ، конце концов ܐܡܪܐ нет. Я так думаю, я так сделаю. Я привык. ܐܢܐ ܝܠܝܦܢ ܗܕܟܐ، ܐܢܐ ܠܐ ܡܨܢ ܫܚܠܦܢ. ܡܫܝܚܐ ܒܐܡܪܐ ܐܗܐ ܟܐܦܐ ܝܩܘܪܐ ܠܐܙܡ ܫܦܠ. ܐܢܝ ܟܬܪܐ ܕܐܗܐ ܠܐܙܡ ܫܪܝ. ܘܕܐܟܝ ܗܡܙܘܡܐ ܝܠܗ ܡܢ ܠܥܙܪ. ܚܙܝܡܘܢ ܟܡܐ интересный ܝܠܗ ܐܘܢܓܠܝܘܢ. ܟܡܐ ܫܦܝܪܐ، ܟܡܐ ܕܐܟܝ ܬܢܝ ܡܪܐ ܕܚܟܡܬܐ ܝܠܗ. ܡܢ ܠܥܙܪ ܠܐ ܝܠܗ ܗܡܙܘܡܐ ܚܕ ܡܢܕܝ ܡܝܬܐ. ܐܘܦ ܩܐ ܬܠܡܝ̈ܕܗ ܡܢ ܩܕܡ ܥܕܢܐ ܒܐܡܪܐ ܝܠܗ. ܐܢ ܥܕܢܐ ܒܐܡܪܐ ܩܡܘ ܒܪܫܐ ܕܡܪܐ ܠܥܙܪ ܐܚܘܢܢ ܕܡܝܟܐ ܝܠܗ. ܕܡܝܟܐ ܝܠܗ، ܠܐ ܝܠܗ ܡܝܬܐ. ܕܡܝܟܐ ܠܐ ܝܠܗ ܡܝܬܐ، значит ܡܘ؟ ܝܥܢܝ ܐܢܐ ܡܢܘܟ ܗܡܙܘܡܢ ܐܝܟ ܚܕ ܐܢܫܐ ܩܕ ܐܢܬ ܒܫܡܥܐ ܝܘܬ. ܩܐ ܠܥܙܪ ܒܐܡܪܐ ܠܥܙܪ، ܩܘܡ ܦܠܘܛ. Значит، ܡܘܬܐ ܝܠܗ ܐܝܡܢ ܕܐܢܐ действие ܕܚܝܘܬܐ ܠܝܬ ܠܝ، ܐܝܡܢ ܕܐܢܐ надежда ܠܝܬ ܠܝ، ܐܝܡܢ ܕܐܢܐ воля ܠܝܬ ܠܝ، ܐܝܡܢ настроение ܠܝܬ ܠܝ، ܐܝܡܢ ܕܟܠ ܡܢܕܝ ܒܚܙܝܐ ܝܘܢ отрицательно. ܡܪܥܝܢ، ܣܝܒܢ، ܡܝܬܢ، ܠܚܡܐ ܠܝܬܢ، ܫܘܠܐ ܠܝܬܢ، ܒܪܘܢܝ ܗܕܟܐ ܝܠܗ، ܐܚܘܢܝ ܗܕܟܐ ܝܠܗ، ܗܘ ܐܚܪܢܐ ܗܕܟܐ ܝܠܗ. ܐܢܝ ܡܢܕܝܢ̈ܐ ܩܕ ܐܢܫܐ ܡܟܠܘܝܐ ܝܢܐ، ܘܡܟܠܘܝܐ ܝܢܐ ܩܕ ܟܠ ܚܕ ܚܕܪܘܢܗ ܝܠܗ. ܠܥܙܪ ܦܠܘܛ، ܐܢܬ ܠܐܙܡ ܩܛܥܬ، ܐܢܬ ܠܐܙܡ ܦܪܫܬ. ܩܐ ܒܘܬ ܕܐܝܐ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܒܢܘܢ̈ܐ ܒܢܬ̈ܐ، ܐܠܢ ܚܙܝܡܘܢ، ܐܚܢܢ ܒܘܫ ܓܘܪ̈ܐ ܝܘܚ ܡܢܘܟܘܢ. ܩܐ ܕܐܢܝ ܙܥܘܪ̈ܐ ܒܐܡܪܢ ܐܢܐ، ܪܒܐ ܡܢܘܟܘܢ ܒܘܫ ܓܘܪ̈ܐ ܝܢܐ ܡܢܝ، ܐܝܢܐ ܐܢܐ ܒܐܡܪܢ ܩܐ ܝܠ̈ܐ ܒܢܬ̈ܐ ܓܘܢܩ̈ܐ ܚܡܬ̈ܐ، ܩܐ ܕܝܢܐ ܟܠ ܫܘܦܐ ܕܝܠ̈ܐ ܒܢܬ̈ܐ ܢܘܓ̈ܐ. ܒܐܡܪܢ ܚܙܝܡܘܢ ܐܠܢ، ܣܚܣܝܡܘܢ، ܚܘܫܘܢ ܠܩܕܡܐ، ܚܘܫܘܢ ܠܩܕܡܐ، ܠܐ ܟܠܝܡܘܢ، ܠܐ ܚܘܫܘܢ، ܠܐ ܥܒܘܕܘܢ ܗܝ ܐܘܪܚܐ ܕܩܕ ܐܚܢܢ ܫܘܦܐ ܕܐܩܠ ܕܝܗ ܠܐ ܡܬܝܡܘܢ ܐܩܠܘܟܘܢ. ܡܬܝܡܘܢ ܚܕܟܐ ܒܘܫ ܠܩܕܡܐ. ܡܬܝܡܘܢ ܚܕܟܐ ܒܘܫ ܠܩܕܡܐ، ܡܬܚܘܫܘܢ ܚܕܟܐ ܒܘܫ ܠܩܕܡܐ، ܬܚܡܢܘܢ ܚܕܟܐ ܒܘܫ ܨܦܝܐ. ܐܗܐ ܡܢܕܝ ܝܠܗ ܩܕ ܡܨܐ ܐܚܟܝ ܡܟܠܝ ܠܢ ܡܢ ܠܐ ܫܒܩܬܐ ܕܚܒܝܫܘܬܐ ܕܚܕ ܓܘ ܕܗܘ ܐܚܪܢܐ. ܐܢ ܠܐ، общество ܕܝܢ ܒܬ ܣܪܛܢܐ، ܒܬ ܣܪܛܢܐ، ܒܬ ܣܪܛܢܐ ܗܠ ܕܥܕܢܐ ܡܝܬܐ. ܘܐܗܐ ܡܢܕܝ ܐܕܝܘܡ ܝܘܡܐ ܪܒܐ ܒܚܙܝܐ ܝܘܚ ܓܘ индивидуализм ܕܩܕ ܐܝܬܢ. ܗܘܢܐ ܕܐܢܫܐ، ܗܘܢܐ، ܬܚܡܢܬܐ ܕܐܢܫܐ، ܐܝܟ umbrella ܝܠܗ، umbrella. Umbrella работает только, когда она открыта. Мозги работают только, когда они открыты. Когда они закрыты, никак не работают. ܗܘܝܡܘܢ ܐܝܟ umbrella، ܬܚܡܢܝܬܘܟܘܢ ܗܘܝܐ ܚܕ umbrella. ܚܘܫ ܗܡܫܐ ܗܘܝ ܦܠܚܢܐ، ܗܡܫܐ ܗܘܝ защита ܥܒܕܝ ܠܘܟܘܢ ܡܢ ܟܠ ܚܕ угроза ܕܩܕ ܐܝܬܢ ܥܠ ܕܝܢ، ܥܠ ܐܢܫ̈ܐ ܕܝܢ، ܡܢ ܬܘܕܝܬܐ. ܡܢ ܬܘܕܝܬܐ. ܐܢܐ ܐܢܫܐ ܩܕ even отвечать ܥܒܕܐ ܥܠ ܬܘܕܝܬܐ ܡܢܗ ܗܡܙܘܡܢ. ܗܘܝܡܘܢ ܗܫܝܪ، ܠܐ ܚܫܒܘܢ ܟܠ ܡܢܕܝ ܕܩܕ ܓܘ ܥܘܡܪܐ ܫܡܥܝܬܘܢ ܠܗ، ܟܠ ܡܢܕܝ ܕܩܕ ܓܘ ܐܘܢܓܠܝܘܢ ܫܡܥܝܬܘܢ ܠܗ، ܟܠ ܡܢܕܝ ܕܩܕ ܡܢ ܩܫܐ ܫܡܥܝܬܘܢ ܠܗ ܝܠܗ святой. Нет. ܠܐ ܝܠܗ святой. ܚܕܟܡܐ ܥܕܢܐ ܐܝܬܢ ܐܢܝ ܬܠܡܝ̈ܕܐ ܕܩܐ ܡܫܝܚܐ ܒܥܝܐ ܝܗܘܘ، ܚܘ ܠܐ ܝܗܘܐ ܕܫܡܢ̈ܐ ܕܝܗ. ܬܠܡܝ̈ܕܐ ܩܐ ܡܫܝܚܐ ܒܥܝܐ ܝܗܘܘ، ܒܐܡܪܐ ܠܐ ܙܐ ܬܡܐ ܒܬ ܩܛܠܝ ܠܘܟ. ܐܝܢܐ ܚܙܝܡܘܢ ܟܡܐ ܗܕܟܐ ܣܛܢܘܬܐ ܐܝܬܢ ܓܘ ܕܐܗܐ ܡܢܕܝ. ܡܫܝܚܐ ܓܢܗ ܩܐ ܡܪܝ ܦܛܪܘܣ ܒܐܡܪܐ، ܩܐ ܡܪܝ ܦܛܪܘܣ ܓܘܪܐ ܕܬܠܡܝ̈ܕܐ، ܒܐܡܪܐ ܪܚܘܩ ܡܢܝ ܣܛܢܐ. ܡܫܝܚܐ ܩܐ ܡܪܝ ܦܛܪܘܣ، ܩܕ ܝܠܗ ܓܘܪܐ ܕܬܠܡܝ̈ܕܐ، ܒܐܡܪܐ ܝܠܗ ܣܛܢܐ ܝܘܬ. ܩܡܘܕܝ؟ ܣܒܒ ܒܥܝ ܡܪܚܩ ܠܗ، ܒܥܝ ܡܪܚܩ ܠܗ ܡܢ ܕܐܗܐ ܫܘܚܠܦܐ ܕܩܕ ܒܥܝ ܡܝܬܝ ܠܗ ܓܘ ܚܝܘܬܐ ܕܐܚܪ̈ܢܐ، ܓܘ ܚܝܘܬܐ ܕܓܢܗ، ܡܢ ܕܐܗܐ ܕܒܚܬܐ ܕܓܢܗ. ܩܕ ܠܐ ܙܕܥ ܡܢ ܡܘܬܐ، ܩܕ ܠܐ ܥܒܕ ܡܢ ܡܘܬܐ. ܐܝܢܐ ܐܢܝ ܡܢܕܝܢ̈ܐ ܝܢܐ ܟܠܗ ܪܒܐ ܒܛܝܠܐ. ܩܐ ܒܘܬ ܕܐܗܐ، ܩܝܡܬܐ ܕܠܥܙܪ ܐܕܝܘܡ ܝܘܡܐ ܚܘܫ ܗܘܝܐ ܚܕ ܐܘܪܚܐ ܚܕܬܐ ܕܦܠܛܐ ܡܢ ܚܕ، ܕܐܟܝ ܬܢܝ، ܡܢ ܚܕ защита ܕܩܕ ܩܐ ܓܢܢ ܙܘܪܙܘܚ، ܓܢܢ ܡܘܬܒܚ ܓܘܗ ܘܒܚܫܒܚ ܬܡܐ ܝܘܚ ܒܘܫ ܙܘܕܐ ܦܪܝܩܐ، ܒܘܫ ܙܘܕܐ ܐܝܬܠܢ ܦܘܪܩܢܐ. ܐܗܐ ܡܢܕܝ ܐܝܬܠܝ ܗܝܒܝ ܡܥܒܪܚ ܠܗ ܓܘ ܚܝܘܬܢ ܘܥܒܕܚ ܠܗ ܚܕ ܩܐ ܕܗܘ ܐܚܪܢܐ، ܘܡܨܚ ܒܕܐܗܐ ܥܘܕܪܢܐ، ܒܕܐܗܐ ܗܝܪܬܐ، ܒܕܐܗܐ ܚܙܝܬܐ ܕܚܕ ܥܠ ܕܗܘ ܐܚܪܢܐ، ܒܪܚ ܚܕ ܕܘܢܝܐ، ܚܕ общество ܩܕ ܝܠܗ ܫܠܝܬܐ ܘܢܝܚܬܐ. ܡܢܕܝ ܐܚܪܝܐ ܩܕ ܒܥܝܢ ܐܡܪܢ ܩܬܘܟܘܢ، ܥܠ ܬܚܡܢܬܐ ܕܝܝ، ܓܘ ܕܘܢܝܐ ܫܠܡܐ ܠܐ ܗܘܐ ܟܘ ܥܕܢܐ، ܟܘ ܥܕܢܐ ܫܠܡܐ ܐܚܢܢ ܠܐ ܚܙܚ، ܐܝܡܢ ܕܟܠ ܕܘܢܝܐ، ܟܠ ܕܘܢܝܐ، ܟܠ ܐܢܫ̈ܐ ܕܝܗ، ܗܠ ܐܢܐ ܠܝܬ ܠܝ ܫܘܠܐ ܕܝܗ ܡܢ природа، ܡܢ ܟܝܢܐ، ܡܢ животных، ܡܢ ܕܐܢܝ ܫܒܩܚ ܠܗ، ܐܢܝ ܝܢܐ ܪܒܐ важные، ܐܝܢܐ ܠܐ ܝܠܗ центральный тема ܕܝܢ. ܗܠ ܕܗܝ ܥܕܢܐ ܕܟܠ ܒܢܘܢ̈ܐ، ܒܢܬ̈ܐ، ܐܢܫ̈ܐ، ܚܘܪ̈ܐ، ܟܘܡ̈ܐ، ܐܘܪ̈ܙܐ، ܒܟܬܬ̈ܐ، ܠܐ ܡܛܝ ܥܠ ܚܕ уровень، ܠܐ ܡܛܝ ܥܠ ܚܕ уровень ܬܚܡܢܬܐ، ܠܐ ܡܛܝ ܥܠ ܚܕ уровень свобода ܡܢ история، ܚܕ ܚܐܪܘܬܐ ܡܢ ܬܫܥܝܬܐ ܥܬܝܩܬܐ، ܠܐ ܡܨܚ ܚܙܚ ܠܗ ܫܠܡܐ ܘܚܘܒܐ ܘܫܝܢܐ ܘܐܚܘܢܘܝܘܬܐ ܩܕ ܕܐܟܝ ܠܙܡ ܝܠܗ. ܠܐ ܡܨܚ. ܐܝܡܢ ܕܥܠ ܕܐܗܐ уровень ܡܡܛܚ ܠܗ ܓܢܢ، ܗܝ ܥܕܢܐ ܡܨܚ ܬܢܚ ܩܕ ܕܘܢܝܐ ܕܘܢܝܐ ܕܫܠܡܐ ܝܠܗ. ܨܠܚ ܨܠܘܬܐ ܥܠ ܕܐܗܐ ܡܢܕܝ ܘܗܘܚ ܟܫܝܪ̈ܐ ܗܡܢܢ̈ܐ ܘܥܒܘܕ̈ܐ ܥܠ ܕܐܗܐ ܡܢܕܝ. ܘܫܘܒܚܐ ܠܐܠܗܐ، ܐܡܝܢ. ܚܕܒܫܒܐ ܕܐܬܐ ܝܠܗ Вербное воскресенье. ܚܕܒܫܒܐ ܕܐܬܐ Вербное воскресенье، ܐܢ ܒܣܡܐ ܠܘܟܘܢ، ܒܥܝܢ ܩܕ ܟܠܘܟܘܢ ܠܐܟܐ ܘܡܬܐ ܕܝܢ ܥܘܡܪܐ ܕܡܪܝ ܬܐܘܡܐ ܕܓܪܕܒܢܝ ܐܬܝ، ܐܝܢܐ ܡܝܡܘܢ ܥܡ ܓܢܘܟܘܢ ветки، пальмы ܝܢ ветки ܕܐܘܫܥܢܐ، ܡܝܡܘܢ ܥܡ ܓܢܘܟܘܢ، ܩܕ ܗܘܝ ܠܘܟܘܢ. ܐܚܢܢ ܕܠܐܟܐ ܒܬ ܗܘܝ ܠܢ، ܐܝܢܐ ܠܐ ܝܢܐ ܪܒܐ. Просто очень прошу, очень прошу, что когда принесётся вот эти ветки, не принесётся там целый букет. Во-первых, для природы нехорошо, но просто символ. Одна маленькая штука, вот две штуки, очень маленькие, только символические, это просто символ. Некоторых вообще деревья режет, и всё очень вредит природе. Но ܐܘܐ ܡܢܕܝ ܥܒܘܕܘܢ ܠܗ ܪܒܐ как символ. ܐܗܐ ܪܙܐ ܩܕܝܫܐ ܡܩܪܒܚ ܠܗ ܥܠ ܢܝܬܐ ܕ ܐܦܬܘ ܘܐܢܗܝܬ. ܐܢܗܝܬ، ܚܕ ܡܢ ܒܢܬ̈ܐ ܕܝܢ ܩܕ ܓܘ ܐܪܡܢܝܐ ܝܗܘܐ ܡܘܢܝܚܠܗ، ܐܠܗܐ ܡܢܚ ܠܗ، ܝܗܒܠ ܠܗ ܫܠܡܐ ܘܫܝܢܐ ܘܗܢܝܘܬܐ ܓܘ ܦܪܕܝܣܐ ܘܒܘܣܡܐ ܕܐܟܝ ܬܢܝ ܘܠܒܐ ܩܘܝܐ ܗܡܢܢܐ ܩܐ ܦܝܫܢ̈ܐ ܡܢ ܒܬܪ ܕܝܗ، ܩܐ ܓܘܪܗ ܘܩܐ ܐܒܗ̈ܐ ܕܝܗ، ܚܙܡܢ̈ܗ ܘܐܢܫ̈ܗ. ܘܗܕܟܐ ܕܡܩܪܒܚ ܠܗ ܢܝܬܐ ܕܐܦܬܘ، ܐܠܗܐ ܡܢܚ ܠܗ، ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܚܕܒܫܒܐ ܕܐܬܐ ܝܠܗ Вербное воскресенье، ܟܠܘܟܘܢ ܥܕܢܐ ܗܘܝܬܘܢ ܠܐܟܐ ܒܣܡܐ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܐܠܗܐ ܒܪܟ ܠܘܟܘܢ.